ມາຕິດຕາມອັບເດດສະພາບລົມຟ້າອາກາດ ສຳລັບວັນທີ 24 ກໍລະກະດາຄົມ. ສຳລັບມື້ນີ້ກໍມີພື້ນທີ່ສີເຫຼືອງ ສີສົ້ມ ຫຼາຍໆພື້ນທີ່ ອາດຈະຕົກ ຫຼືບໍ່ຕົກກໍໄດ້ ບໍ່ແນ່ນອນ. ສຳລັບພາບໂມເດລ ພາບຈຳລອງ ຕົກບາງພື້ນທີ່ ບາງທີ່ກໍບໍ່ຕົກຈັກເທື່ອກໍມີ. ອັນນີ້ມາອັບເດດເບິ່ງການເຄື່ອນໂຕ ເສັ້ນທາງການເຄື່ອນໂຕຂອງພາຍຸໂຊນຮ້ອນໂນອຶນ. ຂະນະນີ້ກໍຢູ່ຕອນບົນຂອງເກາະລູຊອນ ປະເທດຟີລິບປິນ ກຳລັງເຄື່ອນໂຕໄປທາງທິດຕາເວັນຕົກສຽງເໜືອ ເຂົ້າສູ່ລະຫວ່າງຮົງກົງກັບໄຕ້ຫວັນ ຊາຍຝັ່ງປະເທດຈີນ ລະຫວ່າງວັນທີ 25 26 ຂຶ້ນຝັ່ງປະເທດຈີນ ເປັນພາຍຸໂຊນຮ້ອນໂນອຶນ ກຳລັງເຄື່ອນໂຕໄປເລື້ອຍໆ ເລື້ອຍໆ ຕາເວັນຕົກສຽງເໜືອໄປເລື້ອຍໆ ຫັນຫົວຂຶ້ນທາງປະເທດໄຕ້ຫວັນນິດໜຶ່ງ. ແຕ່ກ່ອນນັ້ນຄາດວ່າຈະເຂົ້າສູ່ປະເທດຮົງກົງໂດຍຕົງ, ແຕ່ມື້ນີ້ຫັນຫົວອອກ ເຂົ້າສູ່ລະຫວ່າງສອງປະເທດ ລະຫວ່າງຮົງກົງກັບໄຕ້ຫວັນ ຂຶ້ນຝັ່ງປະເທດຈີນ ແຖວມະຫາສະໝຸດແປຊີຟິກ ມີສູນກາງຢູ່ແຖວຕອນບົນຂອງເກາະລູຊອນ ປະເທດຟີລິບປິນ. ສຳລັບວັນທີ 24 25 26 ເຄື່ອນຕົວເຂົ້າສູ່ຊາຍຝັ່ງປະເທດຈີນ ພາຍຸໂຊນຮ້ອນໂນອຶນ. ສຳລັບພາຍຸລູກນີ້ກໍບໍ່ຮຸນແຮງເທົ່າລູກບາວີລູກກ່ອນ ເປັນແຄ່ພາຍຸໂຊນຮ້ອນ ໂຊນຮ້ອນກໍ 65 ກິໂລແມັດຕໍ່ຊົ່ວໂມງ ເປັນພາຍຸໂຊນຮ້ອນ 65 ເຖິງ 120 ກິໂລແມັດ ເປັນໂຊນຮ້ອນ ເກີນ 120 ກິໂລແມັດ ເປັນພາຍຸ.